ଓ, ପୁଟା। ଇଟା ଲେଗ ପିସ୍ ଘିନେଙ୍ଗା। ଟିକେ ଫାଟି ଯାତା, ଇଟା ଲେଗ ପିସ୍ ଘିନେଙ୍ଗା। ଏ ମା, ଗୁଟେ ପାନ୍ ଥି ଚଲବା ହେଟା। ଇ ମାମୁ ଗୋ। ଓ। ଏଗୋ ଢୁଲିଆ ପିଲା। ହଁ। ମୁଇଁ ମକର କେନ୍ତା ଦିଶୁଛନ୍? ଇ ଚିକ୍ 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 ତୋର୍ ଡେବ୍ରି ଗାଲ। ଆ ଚିକ୍ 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 ତୋର୍ ବୁଝନି ଗାଲ। ଆହା, ଆର୍ ତମକୁ ଦେଖି ସବେ ହେସନ୍ ପାଗଲ। ଛିସ୍, କାଁ କରି ସୁରୁ ନୁଡ଼େ ଏଡ଼େ କଥା କହୁଛ ବୋଲୁଛେଁ। ସତେ ଗାଁ? ହେ। ଯିମା। କାଁ ହେଲା ନାଇଁ ଯୋ, ପଇସା ଦେମୁ, ମଦ ପିଇବୁ। ଇ ଚିକ୍ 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 ତୋର୍ ଡେବ୍ରି ଗାଲ। ଆରେ ବୁଆ, ଏ ବୁଆ, କୁକୁର ହେଇଗଲା କାଏଁ ଯେ ନାଚୁଛି, ଜିଭ ଲମେଇ ଦେଇ। ଆର୍ ଚିକ୍ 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 ତୋର୍ ବୁଝନି ଗାଲ। ଆର୍ ତମକୁ ଦେଖି ସବେ ହେସନ୍ ପାଗଲ। ସତେ। ସଭେ ଯାକ ମୋର୍ ଭାଇ ମାନେ ହେବେନି କାଁ ଗୋ ମା? ମୋର୍ ଭାଇ ଯାକ। ସେଟା କିଏ ହେବା? ବା, ସଭେ ଯଦି ଭାଇ ବେଲେ ଘଏତା କିଏ? ହେଟା ଗଗଷ୍ଟପୁରେ। ଓ, गोगस्टपुर में है। ओ, मुई नहीं जानता है, ଟିକେ ଟିକେ ଖାଲି सुर पाता है। ମାମୁ ଗୋ, ଆର୍ ଚିକ୍ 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 ତୋର୍ ଡେବ୍ରି ଗାଲ, ଚିକ୍ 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 ତୋର୍ ବୁଝନି ଗାଲ, ଚିକ୍ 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 ତୋର୍ ଡେବ୍ରି ଗାଲ, ଚିକ୍ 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 ତୋର୍ ବୁଝନି ଗାଲ, ତମକୁ ଦେଖି ସବେ ହେସନ୍ ପାଗଲ। ଟିକେ ଭଲ୍ କରି ବଜା ନବୁ, ନାହେଲେ ସକାଲେ ପଇସା ନାଇଁ ଦଉଁ। ଏ ଅନ୍ଧ! ଇ ତ ଗୁନ୍ଦଲେ ହେଇକରି ମରୁଛେ ବୋ, ମଦ ମୁଦା ପିଇଲୁ କାରେ? ଏ ଚିକ୍ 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 ତୋର୍ ଡେବ୍ରି ଗାଲ, ଚିକ୍ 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 ତୋର୍ ବୁଝନି ଗାଲ, ଚିକ୍ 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 ତୋର୍ ଡେବ୍ରି ଗାଲ, ଚିକ୍ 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 ତୋର୍ ବୁଝନି ଗାଲ, ତମକୁ ଦେଖି ସବେ ହେସନ୍ ପାଗଲ। ଏ ଚୁନି, ଯା, ଯା, ଯା। ଏ ମୋର୍ ବେଲ ରେ ବେଲ, କେତେ ହେଉଛୁ ଗେଲ। ଏ ମୋର୍ ବେଲ ରେ ବେଲ, କେତେ ହେଉଛୁ ଗେଲ। ମାମୁ ଗୋ, ଇ ହୁଦା ହୁଦା ରସିଆ ପିଲେ ଅଧା ଦଉଛୁଆ, ଅଧା ଦଉ ପଛାରେ, ହାୟ ରେ ଅଧା ଦଉ ପଛାରେ। ହୁଦା ହୁଦା ରସିଆ ପିଲେ ଅଧା ଦଉ ଅଧା ତୋର୍ ବୋଝାରେ, ହାୟ ରେ ଅଧା ତୋର୍ ବୋଝାରେ। ଦେଖ, ଦେଖ, ଦେଖ ତୋର୍ ଗୁରା ଗାଲ, ଦିଲ୍ ଭିତରେ ମଚେଇ ଦେସୁ ଖଲବଲ। ଦେଖ, ଦେଖ, ଦେଖ ତୋର୍ ଗୁରା ଗାଲ, ଦିଲ୍ ଭିତରେ ମଚେଇ ଦେସୁ ଖଲବଲ। ତତେ ଦେଖି ସବେ ହେସନ୍ ପାଗଲ। ଏ ମାମୁ, ଏ ମାମୁ। ୱା, ମାଇ କୁତନି ହେଇଗଲା କାଏଁ ଯେ? ମାଇ କୁତନି, ମରା କୁକୁର ଯେନ୍ତା କଲେ। ଏ ମୋର୍ ବେଲ ରେ ବେଲ। କେତେ ହେଉଛୁ ଗେଲ। ଏ ମୋର୍ ବେଲ ରେ ବେଲ। କେତେ ହେଉଛୁ ଗେଲ। ଇ ମଗର ଓକଲି ଲୋ। ମୁଇଁ କାହିଁ ଆଇଛେ ଜାନିଛ? କାହିଁ ଆସିଛ? ଯଦି ଜାନିଥିତି ତମକେ କାଁ କରି ପଚରୁଥିତି ବୋଲୁଛେ? ସେ ଗୋପପୁର ନି କା? ଗୋପପୁର? ସେ ତୁମର ଭଞ୍ଜା। ଛିସ୍, ହେ ଗୋପପୁର ତୁମର ଅନେକ ଭଞ୍ଜା ଅଛନ୍। ନାଇଁ, ନାଇଁ, ସେମାନେ ଏକ୍ସଟ୍ରା କରି ଗୁଟେ। ଏମା, କିଏ ଲୋ ସେଟା? ସେ ଗିରି ଗୋବର୍ଦ୍ଧନ ଟେକୁ। ଛିସ୍, ସେଟା ଫେର୍ କିଏ? ସେ ବଇଁଶୀ ଭୁଗୁ। ଛିସ୍। ଏ ମକ୍ର, ମତେ ଏନ୍ତା ବୁଲେ ମକେ ନାଇଁ କହି କରି ସିଧା ସିଧା କୁହ। ଶ୍ରୀ ଶ୍ରୀକୃଷ୍ଣ। ମା ଗୋ, ହେ ମୋର୍ ସୁରୁ ଭଞ୍ଜା, ହଏ, ହଏ। ହେ ମୋର୍ ରଚି ଭଞ୍ଜା, ହଏ ଗୋ। ହେ ମୋର୍ ଥୁପେ ଭଞ୍ଜା, ହଁ, ହଁ। ହେ ମୋର୍ ଗୁଟେ ବୋଲି କଲାକାନୁ ଭଞ୍ଜା। କାହିଁ ଲୋ? କିଛି ନାହିଁ। ଜୋର ଜୋର ହଉଛି କାଁ? ନାଇଁ, ନାଇଁ। ମୁଇଁ ଠିକ୍ ଜାନିଛେଁ। ହେ ପିଲା ଦହି ମହି ସର ଲବଣୀ ପେଟେ କରି ଯଦି ଖାଇ ଦେଇଥିବେ, ମୁଡ଼କେ ତକ୍ ଚୁନା ଧରି ଦେଇଥିବ। ଚୁନା ନାଇଁ ଧରବାର, ବଛରା ହେଇଯାଇଛେ। ଛିସ୍। ନା, ଏ ମକ୍ର, ତମେ ତ ଯାଇଥିଲ, ହେ ପିଲାକେ ଘାସ ଉଷେଇ ଦେଇକରି ଆଇଥିଲ, ନାଇଁ ହେଇଥିତା କାଁ ବୋଲୁଛେଁ? ଚୁନାର ଉଷ ଜାନିଛେଁ, ବଛରାଟା ଖାଲି ନାଇଁ ଜାନି। ସତେ? ହଁ। ଏ ସବୁ କଥା ବାକି। ମୁଇଁ କାହିଁ ଆଇଛେ ଜାନିଛ? ଦେଖୁଛ ଗୋ ମାମୁଁ, ଇଟା ସତ ଟିକେ ବାଉରିଟା କାଁ ବୋଲୁଛେ। अरे, तुमको डर लगता है फिर। ଏ ମକ୍ର, ଏ ମକ୍ର ମାନକେ କିଏ କେବେ ଡରଲାନ? ଆର୍ ତମେ ଏନ୍ତେ କାଣା ନାଇଁ କାଣା କହେବ? ଯେତେ ଡରୁଛ, ଏ ତମର ମନକେ ଖୁଲି କରି କହ। ବୁଆ ଗୋ ବୁଆ। ହଇଲୋ ଦୂତିକା ବଇଲେ ଶୁଣ ଲୋ ସହି। ସେ ଗୁପତ କଥା ଏ କହିବି ମୁଇଁ। ସତୀ, ଜଲଦି ଜଲଦି କୁହ ନା ଭାଇ, ମୋର ଆର୍ ଧୈର୍ଯ୍ୟ ହିଁ ନାଇଁ ନ। ସତୀ କାଏଁ? ହଇଲୋ ଦୂତିକା ବଇଲେ ଶୁଣ ଲୋ ସହି। ସତୀ। ସେ ଗୁପତ କଥା ଏ କହିବି ମୁଇଁ। ଇମା ଗୁପତ କଥା? ହେନ୍ତା ହେଲେ ମତେ ଇଆଡ଼େ ଏକଲା କରି କୁହ। ଆର୍ ମତେ ବେଶିଛନ୍ତି ନନ୍ଦ ନନ୍ଦନ। ଆର୍ ମତେ ବେଶିଛନ୍ତି ନନ୍ଦ ନନ୍ଦନ। ଆର୍ ତୁମଠାରେ ତାଙ୍କର ବଲିଛି ମନ। ଆର୍ ସେ ତ ପୁରୁଷଙ୍କ ବର। ସେ ମୋର ନନ୍ଦ ସୁତ ସଙ୍ଗେ ଦୁଃଖରେ ମୋର ଅଙ୍ଗେ। ସେ ମୋର ନନ୍ଦ ସୁତ ସଙ୍ଗେ ବିହରି ମୋର ଅଙ୍ଗେ। ଏ ମୋର ରାଧିକେ ମୋର ବୋଲା, ମୋର ସଙ୍ଗାତ, ମୋର ମକର, ମୋର ଭୂଷି, ଏ ମୋର ସୁନ୍ଦରୀ, ଏ ମୋର ଭୂଷି, ଏ ମୋର ଭୂଷି। ସତେ ପୂର୍ବ ଭାଗ୍ୟ ଥିଲା ତୋର ଲୋ ମକର। ଇମା ରାଧିକା ବଇଲେ ବାଇକି ହେଲୁ, ସଜନୀ ଏ କୋପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ସେ ବାବୁ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁନ ପାଇଲ ଯା ଯେ, ଆରେ ବିଟପି ଦୁଚାରି। ନ ଜାଣି କାଲିଆ ମୋର କହିଥିବେ ଅମା, ନ ଜାଣି ସେ ପିଲା ମୋର କହିଥିବେ ଅମା। ହି ସଜନୀ ଲୋ, ହି ତୁଇ ତ ମନେ ନାଇଁ କରୁ ବିଚାର। ଦେଖୁଛୁ ଗୋ ମାମୁଁ, ମୁଇଁ ଯେ ଯେହେତୁ ଏତେ ଦିନ ପରେ ମୋର୍ ମକର ଆସିଛେ, ନିଶ୍ଚୟ କେନ୍ ଭଲ୍ ମନ୍ଦ ଦୁଃଖର ସୁଖର କହେବେ ରେ ବୋଲି କରି ସିଧା ମୋର ଗଜଦନ୍ତ ପଲଙ୍କର ନେଇକରି ବସେଇ କରି କହୁଛି। ହେ! ହେଲେ କାଁ ବୋଲୁଛେ ଜାଣିଛ? ଏ ମା, କାଁ ବୋଲୁଛ? ସେ ଗୋପପୁର, ସେ ନନ୍ଦ ଯଶୋଦାଙ୍କର ପୁଅ ମାମୁଁ ଗୋ, ସେ କଳାକାନୁ, ସେ ସୁରପିଲା, ହେ ଟିକି ପିଲା ପରେ ମତେ ଭଲ ପାଇଛନ୍ ଯେ ବହୁତ ଆଇଛନ୍ କହି। ହଏ। ଏ ମକର, ହେ ବାବୁ ବଲ ସୁରୁଟେ ପିଲା, ରଚଟେ ପିଲା, କହୁନ୍ କହୁନ୍ କେନ୍ କଥା କହିବି ଦେଲେ। ଏ ବୁଢ଼ୀ ହେଲେନ କେନ୍ତା ତମର ବୁଦ୍ଧି ସୁଧି ନାଇଁ ପଡୁଛେ। ଏ ମକର, ଚାହେଲା ରହେଲାର। ଆର୍ ଏନ୍ତା କଥା ନାଇଁ କୁହନ ଭାଇ। ଏ ଗୋପପୁରେ ଯଦି କଥା ଜାନବେ ମତେ କାଁ ବୋଲବେ? ଦେଖରେ, ସେ ରାଧା ଗୁଟେ ଦୁଝାରୁଣୀଟା, ଗୁଟେ ଅସତୀଟା, ଗୁଟେ କପଟୀଟା, ତମକେ ବଳି ରାଖବାକେ ପଡୁଛେ। ଏ ମକର, ଆସ କହେମି। ଆର୍ ଯା ଯା ରେ ଦୂତୀ କହୁ ଅନିତି ରେ, ଇ ମୁହେଁ ତୋର ସରମ ନାଇଁ। ଆର୍ ପର ପିରତି କେଡ଼େ ଅରୀତି, ଏ ମୋର କପଟୀ ଦୂତୀ ଲୋ ତୁଇ ଜାଣିବୁ କାହିଁ। ମାମୁଁ ଗୁଆ, ଯେତ୍କି ଇନେ ଆମର ମା ମାଉସୀ ନାରୀ ଜାତି ବସିଛନ୍, ଆମନ କଣ ଇଟା ଶିକ୍ଷା ପାଇବେ, ଯେ ନିଜର ଭଞ୍ଜା ମାନକେ ଭଲ ପାଇବେ। ଏ ମୁକ୍ର, ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ ମୁହେଁ ତ ସରମ ନାଇଁ। ପର ପିରତି କେଡ଼େ ଅନୀତି ମୋର କପଟୀ ଦୂତୀ ଲୋ ତୁଇ ଜାଣିବୁ କାହିଁ। ପର ପିରତି କେଡ଼େ ଅନୀତି ମୋର ଅସତୀ ହେ ଲମ୍ପଟୀ ଦୂତୀ ଲୋ ତୁଇ ଜାଣିବୁ କାହିଁ। ମୁକ୍ର, ଆମର ଇଆଡ଼ର ଗୁଟେ ଶିକ୍ଷାଟେ ଦେମି, ଆସ ନେଖା ଗୋ ମାମୁ। ଏ ମୁକ୍ର, ଆର୍ ପତି ହିଁ ଭକ୍ତି, ପତି ଶକତି ରେ, ପତି ଭାଗ୍ୟ ବିଧାତା। ପତି ହିଁ ଇଷ୍ଟ, ପତି ବୈକୁଣ୍ଠ ମହା, ପତି ଧର୍ମ ଦେବତା। ପତି ହିଁ ଭକ୍ତି, ପତି ଶକତି ଲୋ, ପତି ଭାଗ୍ୟ ବିଧାତା। ପତି ହିଁ ଇଷ୍ଟ, ପତି ବୈକୁଣ୍ଠ ମହା, ପତି ଧର୍ମ ଦେବତା। ଏଥୁ ଅନ୍ୟଥା ହେଲେ ଦୂତୀ କରେ ନାରୀ ଜନ୍ମ ବୃଥା ହୋଇ। ପର ପିରତି କେଡ଼େ ଅନୀତି କପଟୀ, ହେ ମୋ ଲମ୍ପଟୀ ଦୂତୀ ଲୋ ତୁଇ ଜାଣିବୁ କାହିଁ। ଏ ମକର। ଓ। ଚା ହେଲା ନା? ଗାନ୍ଧୀ ବୁଢ଼ାର ତିନଟା ମାକଡ଼ ବଇଛନ୍। ଆ, ବୁପରେ, ଗାନା ଶୁନିକରି କାନ୍ଦି ପକଉଛନ୍ ତିନେ ଗାଇଛେ। ହେ ମୁକ୍ର, ଚା ହେଲା ନ, ହେଲା ନ। ଏ ଗୋପପୁରେ ମତେ ଆର୍ ଲଜ୍ଜିତ ନାଇଁ କରନ। ଏ କଥା ଯଦି ଆମର ନନୀ ଜାନବେ, କେତେ ଗାଲି ଦେବେ। ଆର୍ ଯଦି ତାକର କାନେ ପଡ଼ବା, ହେ ମୁକ୍ର, ହେ ଉଠଲା ଠେଙ୍ଗାର ରଖିଲେ ତୁଇ ହିଁ ମୋର ପିଠି ଲଦି ଦେବେ। ଏ, ହେନ୍ତା ଥିଥ ଜାଣିଛ? ଓଏ। ନନ୍ଦ ଭାଉଜ ବୋଲି ଏକ ଘରେ ଅଛୁ। ଏ, ତାରପରେ ବି ଜାନି ଜାନି କାହାକୁ ଏତେ ନିନ୍ଦା ଦଉଛ ବୋଲୁଛେଁ। ଏ ମୁକ୍ର, ଚା ହେଲା ନ, ହେଲା ନ। ଆର୍ ତମେ ଫିରି ଯନ ଭାଇ। ଏନ୍ତା କଥା ନାଇଁ କୁହର। ଆମର ନନୀ ଉଠିଲେ ନବାକେ ଲାଗୁଛି। ଏ, ଆସୁଛନ୍ କାଶୀ। ଏ ବାବା। ଏ କଥା ଯଦି ଜାନବେ, ହାତେ କେତେ ରେଶମି ହେବେ। କେତେ ଗାଲି ଦେବେ। ବେଲା ମୁଇଁ କେନେ ଲୁକମି? ଆସ କହେମି। ହଁ, କହ ତ। ଏ, ହେନ୍ତା ହେଲେ ଚ, ତମେ ହେ ଆମର ବାରି ପଟେ ଲୁକି ଦେଇଥିବ। ସତେ କେଁ? ହେ। ଏ ମାମୁ ଗୋ, ମାମୁ ଗୋ, ମୁଇଁ ଏତେ ଜାଗା ଟିକେ ଦେବ କାଁ ଲୁକମି? ଜାଗା ଗୋ। ହଁ। ତୁମର ବାରି ଆଡ଼େ ଦେବ କାଁ ଲୁକମି ଜାଗା ଟିକେ? ହେନେ କେନାଲ ପାନ୍ ପଡ଼ିଛେ ରେ ମା, ଯା ଉହଲି। ସତେ କାଁ? ମାମୁ ଗୋ, ମତେ ଜାଗା ଟିକେ ଦେବ ଲୁକମି? ମା ଗୋ, ହେ, ଗଡ଼ସା। ମୁଇଁ ଯାଉଛେଁ, ତାକର ବାରି ଆଡ଼େ କଦେଲ ଗଛ ଆଡ଼େ ଲୁକି ଦେଇଥିମି। କେନେ? ବାରି। ତୁଇ ବାରି ଆଡ଼େ ଲୁକବୁ ଯା। ହଁ। ମୁଇଁ ହେ ନଲକୁଆ ଭିତରେ ସମି ଯାଇଥିମି। ସତେ କାଁ? ହଁ। ହଁ, ମରି ଯା ତୁଇ ନଲକୁଆ ଭିତରେ। ଏ ଆଇଲେ ମାରବୁ, ମୁଇଁ ବାହାରମି। ହଁ, ହଁ। ଗରମ ହେଇ ବାହାରମି।